መርሐባ ብኩም ሐይሳም ወሐይሳት መተቅብለትና ሰላም እት ቀድም እግል እላ ሰዓት ለዳለ አኽባር ቀበት ዐድ ወኻርጅ ቀድምኩም። ሰልፍ አርእስ አኽባር። እት አቅሊም ግብለት ተእሂል ፈን ርያደት ፊልም ወድራማ ተሀየበ። ዲብ መዲነት ዐሰብ መትነዛም ሸባብ ሸቃለ እግል ልትደቀብ ህድግ ገብአ። መትባድራይ ሄኖክ ሙሉብርሃን ዲብ ቱር ዲ ኪዮሺ ናይ መርሐለት ዐውተ ሰጀለ። ኢራን ምስል እድንያይት መአሰሰት መራቀበት ጣቀት ነወውየት መዓወነተ ክምሰል አብጠረት አትአመረት። ሀይአት አምን ሩስያ ዲብ መዲነት ሞስኮ እግል ልግበእ ኢቱን ክም ዐለ ለትሸርሐ ህጁም እርሃብ ክም አፍሸለው ሸርሐው። ሕኩመት እስፓንያ እብ ሰበብ ወሓይዝ ዲብ አቅሊም ካታሎንያ ወአንበጽዓ አዕለነት። ተፋሲል አኽባር። እብ ቅስም ዓዳት ወርያደት እቅሊም ግብለት ዲባ ለትነዘመ፣ እብ ፍዕል ወነዘር ለተላ ተእሂል ፈን ፈርያት ፊልም ወድራማ ለደርሰው፣ ምን 12 ሙዲርያት ለመጸው 37 ሰብ ወራት ፈን ተሐረው። ለምን ዮም 30 ሰብተምበር እስክ 11 ኦክቶበር ዲብ ደቀምሐረ ለተሀየበ ተእሂል፣ ፈርግ ወመትማሳል ፊልም ወድራማ፣ ዶር ዳይሬክተር ዲብ ድራማ ወሕርያን ሙመስሊን፣ አርትዖት ድራማ ወፊልም፣ ፊልም ወአግቡይ ሽቅየቱ፣ አህምየት ቅሰት ወአግቡይ ክቱብ ፊልም ሐጪር ዲባ ለልብል አርእስ ወብዕድ ለረከዘ ዐለ። ሙዲር ዓም ቅስም ዓዳት ወርያደት አሰይድ አብርሃም ዮሃንስ ዲባ ቀደመ ከሊመት፣ ለበርናምጅ መውህበት ለቦም እንደ አሌሌከ እብ ደረጀት እቅሊም ለዐለት መቅደረት ድህርት እግል ትጠወር ለትበገሰ ክምሰልቱ እንደ ሐበረ ሰኒ ክምሰል ዐለ ሸርሐ። መውህበት እምበል ተእሂል ወምህሮ ክምሰል ኢተአደምዕ ለሐበረ፣ ለተእሂል ለሀበ መምህር ጠዓመ ርፋይን እብ ጀህቱ፣ ለደርሰው ካስባሙ ለህለው አምር መበገስ ክምቱ እንደ ፈህመው፣ እብ ቅራአት ወተጃርብ እግል ልረሽዱ ትፋና። ሓክም እቅሊም ግብለት አሰይድ ሀብተአብ ተስፋጽዮን ሄኒ፣ እበ ለደርሰው ለትቀደመ አሽቃል ፍገሪት ለተእሂል ክምሰልቱ እንደ ሐበረ፣ እዳረት እቅሊም ክእነ ለመስል በርናምጅ እብ ሕስር ክምሰል ትሸቀ እቱ አከደ። እተ ዓደት ዲበ ለሰርገለ ተእሂል ዶር ለቀደመ መአሰሳት ወለአድረሰው ወደረሰ ምን ስናቶም ለፈደበው ወሙሽተረከት ለተእሂል ሸሃደት ወጀዋእዝ ተሀየቦም። እሊ ክእነ ዲብ እንቱ ለደርሰው ዲብ ዮም 11 ኦክቶበር ምን ገጽ ፈጅር ዲብ መቅበረት ምሔርበት ደቀምሐረ ልትሰርገል ለሀለ አሽቃል ብናእ ገንሐው። እት መዲነት ዐሰብ መትነዛም ሸባብ ሸቃለ እግል ልትደቀብ ወዶሩ ዲብ ልትኤተነ በርናምጅ ዐማር ወመዳፍዐት እግል ልዕቤ ህድግ ገብአ። እተ አንፋር ለትፈናተየ መአሰሳት ሕኩመት ላቶም ሸባባት ለሻረከው እቱ ህድግ መስኡል ፈርዕ መሕበር ወጠን ሸባብ ወደረሰ ኤርትርያ እቅሊም ግብለት በሐር ቀያሕ አሰይድ ዑስማን ዐብዱልቃድር ዲበ ደቃብ አፍረዮት ለረከዘ መሓደራት ሀበ። ሸባብ ሸቃለ ወበርናምጅ ወራት መአሰሳቶም ዲብ ሐቀቆት ዶር እግል ለሀለ እግሎም ለአትፋቀደ አሰይድ ዑስማን፣ አምሮም፣ ነሐሮም ወቅድረቶም ዲብ ሰርገል ገብእ ለሀለ በርናምጅ እግል ለአውዕሉ ትፋና። ሸባብ ሸቃለ ናይ ምህነት በቃዓቶም እብ ጀሀት ሐቴ፣ ፈህሞም ዲብ ለትፈናተ መጃላት ሄነ እብ ጀሀት ብዕደት እግል ልትወቀል፣ መሕበር መትነዛሙ ዲብ ኩሉ መአሰሳት እንደ አፊሐ ሸቀ ክምሰል ሀላ እንደ ሸርሐ፣ መሻረከቶም ወዶሮም እግል ለዓቡ ትፋና። አሰይድ ዑስማን እት ደንጎባ፣ ሸባብ ሸቃለ ውሕደቶም ለደቅቦ ወደረጀት ምህሮኦም ወአምሮም ለወቀል ተጃርብ ምን ሕድ እግል ልንስኦ ለሰደ በርናምጅ እግል ልትነዘም ክምሰል ለአትሐዘ እንደ ሐበረ፣ እግል ልሰርጉሉ ሰዳይት ክምሰል ገብእ አከደ። እት ሙዲርየት ደቀምሐሬ ለትፈናተ ምህናት ለደርሰው 75 ምእታይት አንሳት ለብእቶም 180 ሸባብ ዲብ ዮም 10 ኦክቶበር ተሐረው። ለተእሂል ምህነት ጀላል ጭገር፣ ውላድ ወአዋልድ፣ መርዒት ቀርበት ወግርመተ፣ ኤሌክትሮኒክስ፣ ረስም ወተምሲል ለከምክም ዐለ። ለደርሰው ምን ሐምስ እዳረት ደዋይሕ ለትሌለው ዲብ ገብኦ፣ እበ እለ ረክበው ምህነት ዲብ መናበረቶም ተቅይር እግል ለአምጽኦ መስኢት ክምሰል ገብእ እተ መናሰበት ሸርሐ። መስኡል መሕበር ወጠን ሸባብ ወደረሰ እተ ሙዲርየት ሻብ ፊልሞን መስፍን ዲብ አስመዐ ከሊመት፣ አህምየት ተእሂል ምህናት እንደ ዘክረ፣ ለደርሰው ለከስበው ምህናት እብ ዝያድ ካድም እግል ልጠውሩ ትፋና። ሙዲር ሙዲርየት ደቀምሐረ ሰይድ የማነ አበራ እብ ጀህቱ፣ ለደርሰው ሕርያናት ቴክኖሎጂ እቡ እንደ ትነፈዐው ለእሉ ረክበው ዲብ ዒን እተይ እንደ አውዐለው መናበረቶም እግል ለአስኑ እቡ አትፋቀደ። እት ደንጎባ ለደርሰው ለረክበው ተእሂል ለሸርሕ ዕፌ ቀደመው። ዲብ ሙዴርየት ድባርዋ ለህሌት ዕያደት ጋዛ ላምዛ ፈሀም ወመትነፈዕ እንደ ወቀለት ዲብ አንቀሶት ሕማማት ከድም ክምሰል ህሌት ሸርሐ። መስኡለት ለዕያደት ነርስ ንግስቲ ገብረ እግዚኣብሔር ዲብ ሀበተ ሐብሬ ለመአሰሳት ለተህይቡ አው ለመአሰሰት ለተህይቡ ከደማት ዲብ ልትጠወር ወፈይሕ ክምሰል መጽአ ህለ እንደ ሐበረት ሞት እም ወጅና ዲብ ለዳረት ደረጀት እግል ትትከሬ ዶር ዐቢ ትቀድም ክምሰል ህሌት ሐበረ። ፍድኢት ምን ተሐተ 5 ሰነት ለዓማሮም አጀኒት ክምሰል ዘይደት እንደ ሐበረት፣ ዲብ እዳረት ደዋይሕ ዐዲ ሎጎ፣ ተማጅላ፣ ዐደብ ዛጌ ዲባ ልትሐረኮ ለልትሀየብ ከደማት ፍድኢት እትሊ ጋር እሊ ዶር ክምሰል ቡ አብርሀት። ሕማማት ዐደዮ እብ ፍንቲት ህዬኒ ጥጋዕ ወእብ ማይ ለመጽእ ሕማማት እግል ልትሀወን ምነ ልትከደም እቱ በርናምጅ ክምሰልቱ ለሸርሐት ነርስ ንግስቲ፣ ዲብ 12 ደገጊት 5400 ናሙስያት ክምሰል ትወዘዐ አፍሀመት። ነርስ ንግስቲ ዲብ ደንጎባ መጋድዕት ለዕያደት እግል ልርተዕ ምን መዕያ እግል ልሽቀው በርናምጅ ክምሰል ሀላ ህዬ ሸርሐት። ሻምፒዮን አፍሪቅያ መትባድራይ ናዲ አስታና ናይ ካዛክስታን ሄኖክ ሙሉብርሃን ዲብ ጃፓን እተ ለገብአ ለሳልሳይት መርሐለት ለትገልብብ ቱር ዲ ኪዮሹ ናይ መርሐለት ዐውተ ሰጀላ። ሄኖክ ዮም እተ ለገብአ ሳልሳይት መርሐለት ወናይ ደንጎባቱ እግል ልትዐወት ለቀድራ። ሄኖክ ለ119 ኪሎ ሜትር ለገልበበት ብድራ ደንጎባ ዲበ ለገብአት ብድራ ምስሉ ልትባደሮ ለዐለው እንደ ሐልፈ እብ 2 ሰዓት 36 ደቂቀት ወ6 ሳንየት አትመመያ። ሄኖክ ሙሉብርሃን ካልኣይት መርሐለት ሳልሳይ ዲብ ሳልሳይት መርሐለት ሄኒ አወላይ እንደ ፈግረ እበ እሉ ኬለለ ንቃጥ ክልኤ ደረጀት እንደ አስነ ፍሌንየት ቀያሕ ነስአ። ሐቆለ ዐውቴ እግል ዔማታት አክባር ዲባ ለሀበዩ ሸርሕ ዲብ አወላይት መርሐለት እብ ሰበብ ኢመፋሀመት ፍሌንየት ቢጫ ክምሰል ከስረ እንደ ሐበረ፣ ዲብ ካልኣይት መርሐለት ሳልሳይት ደረጀት ሰበት ጸብጠ፣ ዲብ ሳልሳይት ወናይ ደንጎባ መርሐለት እግል ልትዓወት እንደ ሰተተ ክምሰል አታ ወለወጅብ ጅህድ ሰበት ወዳ፣ ናይ መርሐለት ዐውቴ ወናይ ንቃጥ ፍሌንየት ክምሰል ረክበ ልትሸረሕ። ሓይሳም መተቅብለትና ዲብ አክባር ካርጅ እግል ንትዓዴ ቱ። ኢራን ምስል እድንያይት መአሰሰት መራቀበት ጣቀት ነወውየት ትወድየ ለዐለት መዓወነት እግል ዶሉ ክምሰል አብጠረታ ተአመረት። ኢራን ለመአሰሰት እት መሳልሕ ተእሲር ለቡ ወራታት እቱ ብግስት ክምሰል ዐለት፣ እግል ደሐን አምና ለነስአታ ምስዳር ሰበት አለቡ መዓወነት አብጥረት ክምሰል ህሌት ሐበረት። እድንያይት መአሰሰት መራቀበት ነወውየት ዲብ ሐልፋ ወርሕ ጁን ዲብ መራክዝ ነወዊ ኢራን ናይ ዐዳ እብ እስራኤል ወአሜሪካ ለገብአ ህጁም ሰበት ኢሰቀት ሕኩመት ኢራን ተአትዓግብ ጸንሐት ተ። እምበል እሊ፣ ኢራን ለመአሰሰት እግል ፈዓልየት ላት ሰነት 2015 ለትበጽሐት እትፋቅየት ሐር በልሰ ለዐለት አው ሐር በርሳ ለዐለያ ድወል ምውዳቅ ጸሓይ ክምሰል ተሌት ሸኬት። እብሊ ፍንጌሀን ኢመፋሀመት ሐል አስክ ረክብ ምስል ለመአሰሰት ለዐለት እግለ መዓወነት እብ ጥርት ክምሰል ህሌት ሸርሐት። ሀይአት አምን ሩስያ ዮም 13 ኦክቶበር ዲብ መዲነት ሞስኮ እግል ልግበእ ኢቱን ክምሰል ዐለ ለትሸርሐ ህጁም እርሃብ ክምሰል አፍሸለው ሐበረው። ለህጁም እብ ዩክሬን ለትነዘመ እግል ልግበእ ክምሰል ቀድር እንደ ሸርሐው፣ እተ ቀድየት ለሸከከዎም አርበዕ ነፈር ክምሰል ጸብጠው አትአመረው። ለህጁም ሐረከት ሸዐብ ብዝሕት እተ ለቡ ክፋል መዲነት ሞስኮ እግል ልግበእ ኢቱን ክምሰል ዐለ ለሰብ ሰልጠት አምን ሩስያ ሸርሐው። እተ ስታት ለተዓወነያ ድወል ልግበእ ወመአሰሳት እግል ለሀልያ ክምሰል ቀድረ እንደ ሐበረው፣ ዝያድ ተሕቂቃት ገብእ ክምሰል ሀለ ህይ አፍሀመው። ሰብ መዝ አምን ሩስያ ዲብ መዲነት ሞስኮ እግል ልግበእ ለሰተተ ህጁም ለአፈሽለ ለህለው ሰልፎም ክምሰል ኢኮን ተቃሪር ለሐብሮ። ሕኩመት እስፓንያ እብ ሰበብ ወሓይዝ ዲብ እቅሊም ካታሎንያ እብ እዋን ብጽዐ አወጀት። ለሕኩመት ለምስዳር ለነስአት እቡ ሰበብ እብ ብቆት ለጠቢዐት ምን ልውሕዶ 18 ነፈር ክምሰል ሞተው ወዲብ ማል ከሳር ትርድት ክምሰል ጀሬት ሐቆለ ትሸርሓቱ። እበ ወሓይዝ ዮም 13 ኦክቶበር ለበጽሐ ወራታት እጅትማዕየት ወእቅትሳድ እቅሊም ካታሎንያ ባጥር ክምሰል ወዐለ ምነ ባካት ለትቀደመ ከበር ለአፍህም። እብ ሰበብ ለሓለት ባርሴሎና ወቫሌንስያ ለብእተን ብዝሓት መዳይን እደ ጋብአት እተን ክምሰል ህሌት ተአመራ። ለውሓይዝ ዲበ መጽእ ሰለስ መዓል እብ ዲበ ድዋራት ለዐድ ብዕድ እግል ልብዛሕ ወዝያድ ከሳር እግል ለአጅረ ክምሰል ቀድር ወግም ሀላ። እስፓንያ እብ መሻክል መትባዳል ሓለት ጀው ምና ደረር ለጀረ እተን ድወል ኤውሮጳ ክምሰልታ ተቃሪር ለአፍህሞ። ከግድም ሒሳም ወሒሳት መተቅብለትና መታብዐትኩም ዲብ ሐምድ እግል ለሰዓት ለገዳለ አኽባር ቀበት ዐድ ወኻርጅ ዲብ ላትማም ሌና አርስ አኽባር እንደ ቀረእኮ እግል እሳረሕ ምንኩም። እት እቅሊም ግብለት ተእሂል ፈን ፈርያት ፊልም ወድራማ ተሀየበ። እት መዲነት ዐሰብ መትነዛም ሸባብ ሸቃለ እግል ልትደቀብ ህድግ ገብአ። መትባድራይ ሄኖክ ሙሉ ብርሃን እት ቱር ዲ ኪዮሺ ናይ መርሐለት ዐውተ ሰጀላ። ኢራን ምስል እድንያይት መአሰሰት መራቀበት ጣቀት ነወውየት መዓወነት ክምሰል አብጠረት አትአመረት። ሀይአት አምን ሩስያ ዲብ መዲነት ሞስኮ እግል ልግበእ ኢቱን ክምሰል ዐላ ለትሸርሐ ህጁም እርሃብ አፍሸለው። ሕኩመት እስፓንያ እብ ሰበብ ወሓይዝ ዲብ እቅሊም ካታሎንያ እዋን ብጽዓ አወጀት። ምሴት በኪተት።